ବରଗଡ଼େ ମର୍ଡର। ବାନ୍ଦୁଟିକରା ସୁନାରୀ ଗଲିନେ ମର୍ଡର ହେଇଥିବାର ଘଟଣାଟେ ସାମ୍ନାକେ ଆସିଛେ। ସୁନାରୀ ଗଲିର 38 ବର୍ଷିଆ ସୁଶାନ୍ତ ସାହୁର ଟଣ୍ଟି ଦେଖିଆ ଗଏଁତି ସାଙ୍ଗେ କଟରା ଚୋଟ୍ ମାରି ସେହି ପଡ଼ାର 45 ବର୍ଷିଆ ମକ୍ସିର ସାହୁ ଫେରାର ହେଇଯାଇଛେ। ଶନିବାର 28 ତାରିଖ ଘଟିଥିବାର ଇ ଘଟଣାର ପରେ ବାନ୍ଦୁଟିକରା ଏରିଆନୁ ଡରର ମାହୋଲ ଖେଲି ଯାଇଛେ। କେନ୍ କାରଣ ଲାଗି ଇ ହତ୍ୟାକାଣ୍ଡ ଘଟିଛେ, ସେଟା କ୍ଲିୟର ନୁହେଁ ଜଣା ପଡ଼ିତାଲି। ଖବର ମିଲିଥିବାର ଅନୁସାରେ କେ କହୁଛେ ମକ୍ସିର ସାହୁ ନିଶାଖୋର ଗୁଟେ ଥିଲା, ତ କେ କହୁଛେ ସେ ପାଗଲ ଲୋକଟେ ଏ। ସୁଶାନ୍ତ ସାହୁର ପରିବାର ଲୁକେ ଦୋଷୀ ଉପରେ କଡ଼ାନୁ କଡ଼ା କାର୍ଯ୍ୟାନୁଷ୍ଠାନ ନେବାର ଦାବି କରିଛନ୍। ଏଡିସନାଲ ଏସପି ତପନ ମହାନ୍ତି ଘଟଣାସ୍ଥଲକେ ଯାଇ ନିଜେ ଇନକ୍ୱାରି କରୁଥିବାର ଜଣା ପଡ଼ିଛେ। ସୁଶାନ୍ତ ସାହୁର ଦୁଇଟା ଛୋଟ ଛୋଟ ଛୁଆ ଅଛନ୍, ଗୁଟେ ଟୁକେଲ ଆଉ ଗୁଟେ ପିଲା। ସୁଶାନ୍ତ ସାହୁର ବଡ଼ ଭାଇ ସନ୍ତୋଷ ସାହୁ ଇ ଘଟଣା ବାବଦରେ ଅଧିକା ସୂଚନା ଦେଇଛନ୍। ଦେଖୁନ୍ କାଣା କହେଲେ ସେ। ତ ସାହୁକେ ଆଜି 4:30ରୁ 5 ବଜେ ଭିତରେ ଗୁଟେ ସେ ମକ୍ସର ସାହୁ ବସନ୍ ଗୁଟେ ପିଲାଟେ, ସେ ତାମାନେ ରାସ୍ତାରେ ଆସୁଥିଲା ଆଉ ତାହାକେ ପଛଆଡ଼ୁ ତାମାନେ ହତ୍ୟା କରିଛେ। ମାନେ ପଞ୍ଝାତି ହଉ କି କଟରାତି, ତାମାନେ କାଏଦେ ତିନି ଚାରି ଥର ତାମାନେ ପଛକେ ମାରିଛେ। ଇ ତାମାନେ ସେନ୍ସଲେସ୍ ଭିତରେ ହେଇଯାଇଛେ, ତାହାକେ ତାମାନେ ଘରକେ ତାମାନେ ଘିଚି ନେଇଛେ ଆଉ ତାର ସେ ଖଟ୍ ତଲେ ତାମାନେ ପକେଇ ଦେଇଛେ। ଆଉ ସେ ତାମାନେ ପଳେଇ ଯାଇଛେ। କେନ୍ତେ ଜାନଲ ତୁମେ ଏଇଟା ଇନୁ ରଖିଛେ ବୋଲିକରି? ଆମେ ଯେତେବେଲେ ଖୁଜା ଖୁଜି କଲୁ, ମାନେ ସେ ଘରେ ତାମାନେ ବହୁତ୍ ଲୋକ୍ ମାନେ କହେଲେ ଯେ ତାମାନେ ଘର ଭିତରୁ ରକତ୍ ବାହାରୁଛେ, ବ୍ଲଡ୍ ବାହାରୁଛେ, କେଁଥିର୍ ବ୍ଲଡ୍ ଏ, କେଁଥିର୍ ରକତ୍ ଏ ବୋଲି କଥାବାର୍ତ୍ତା ଚର୍ଚ୍ଚା ହେଲେ। ଯେତେବେଲେ ତାମାନେ 6 ବଜେ ଆଡ଼େ ଯେତେବେଲେ ପୁରା ସେ ଘରକେ ଯେତେବେଲେ ଆମେ ଯେତେବେଲେ ଢୁକଲୁ, ସେନୁ ତାମାନେ ଦେଖଲୁ ଯେ ଆମର୍ ଭାଇ ଏ ବୋଲିକରି। ମାନେ, ଆଉ ସେ ତାମାନେ ପୁରା ତ ପଡ଼ିଥିଲା, ପୁରା ତାମାନେ ଘର ରକ୍ତ ପାଉ ସବୁଆଡ଼େ ତ ହେଇଯାଇଛେ। ଆଉ ବହୁତ ତାମାନେ କଷ୍ଟରେ ତାମାନେ ତାକେ ହତ୍ୟା କରିକି ମାରିଛି। କାଣା ଚାହୁଁଛନ୍? ତାହାକେ ଆମକୁ ତାମାନେ କଠୋରନୁ କଠୋର ସଜା ହେବା କଥା, ଆଉ ତାହାକେ ପୁରା ଇମିଡିଏଟ୍ ମାନେ ପୁଲିସ ଆକ୍ସନ ନେବା କଥା। ଆଉ ତାର୍ ପରେ ସେ ତାର୍ ବାପାକେ, ତାର୍ ଦାଦାକେ ଅଲରେଡି ବର୍ଷେ ଆଗରୁ ସେ ଘରୁ ଖେଦି ନେଇଛେ। ଆଉ ସବୁବେଲେ ସେ ତାମାନେ ମାରମି କାଟମି ମାନେ ତାର୍ ଦାଦାକେ କହେ ବୋଇଲେ ଆମେ ମାନେ ଧ୍ୟାନ ନାଇଁ ଦଉଥି। ତାର୍ ଦାଦା ଆଉ ତାର୍ ବାପା କମ୍ପ୍ଲେନ ବି କରିଥିଲେ ଥାନାନୁ, ମାନେ ଗଲା ବର୍ଷ ଯେ ଇ ଆମକୁ ଏନ୍ତା କାଟମି ମାରମି ବୋଲିଛେ, ପୁଲିସ କେନ୍ସି ଆକ୍ସନ ବି ତାମାନେ ଯେତେବେଲେ କେନ୍ସି ଆକ୍ସନ। ଇହାଦେ ଯେତେବେଲେ ତାର୍ ଦାଦା ଆମକୁ ତାମାନେ କହୁଛେ ଯେ ଆମେ ଏଫଆଇଆର ଦେଇଥିଲୁ ଆଗରୁ, କିଛି ନାଇଁ କଲେ ବୋଲଛନ୍। ଅଲିସା ଫେନ୍ସି, ଥାନା ଛକ୍, ବରଗଡ଼। ଇନୁ ସବୁ ପ୍ରକାରର ଚୁଡ଼ି, ଫେନ୍ସି ଜୁଏଲାରୀ, କସ୍ମେଟିକ୍ ସାମାନ, ଛୁଆକର ଖେଲନା, ଛତା ସାଙ୍ଗେ ଆଉ ବି ବହୁତ ପ୍ରକାରର ଜିନିଷ ଡିସକାଉଣ୍ଟ ରେଟ୍‌ରେ ମିଲୁଛେ।